ເຈົ້າ ອ້າຍເຈົ້າ. ເຈົ້າ. ວັນນີ້ເຮົາຈະມາດີດຊຶງ ຮຽນດີດຊຶງເນາະເຈົ້າເນາະ. ເພງປາສາດຫວາຍ ມາຮູ້ຈັກ ມາຮຽນຮູ້ເລື່ອງການດີດເພງປາສາດຫວາຍເນາະ ທີ່ຕໍ່ຈາກຄັ້ງທີ່ແລ້ວ. ເຈົ້າ. ຄືຕາມທີ່ເຮົາຮູ້ແລ້ວ ເພງປາສາດຫວາຍເນາະ ຈະມີຢູ່ສີ່ທ່ອນເນາະ. ເຈົ້າ. ຄຳວ່າສີ່ທ່ອນນີ້ຄືເໝືອນໆກັນ ເໝືອນໆກັນ ຄືໃນເລື່ອງຂອງທຳນອງ ເຈົ້າ ແລະ ຈຳນວນຮ້ອງເນາະ. ແຕ່ພຽງແຕ່ວ່າໂນ້ດຕົວແລກອະ ຈະຂຶ້ນດ້ວຍໂນ້ດຕົວໄຫນ. ນີ້ຄືທ່ອນແລກຄືຂຶ້ນຕົ້ນດ້ວຍຊອນເນາະ. ເຈົ້າ. ຊອນ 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 ເນີ້ຍ ເຂົາຮຽກວ່າທ່ອນຊອນເນາະ. ອັນທີສອງທ່ອນລາເນາະ. ເຈົ້າ. ລາ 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 ເນາະ. ເຈົ້າ. ທ່ອນທີສາມ ແບບທີສາມກໍແລ້ວກັນ ແບບທີສາມຂຶ້ນຕົ້ນດ້ວຍເຣ ເຣ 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 ແລ້ວກໍແບບທີສີ່ຂຶ້ນຕົ້ນດ້ວຍມີ. ເຈົ້າ. ມີ ມີ ມີ. ວັນນີ້ເຮົາຈະມາຟັງ ແລ້ວກໍມາຮຽນຮູ້ການດີດແບບທັງສີ່ທ່ອນ. ເຈົ້າ. ສີ່ແບບ ສີ່ແບບຄືຕໍ່ກັນເລີຍເນາະ. ເຈົ້າ. ໂດຍນ້ອງເພິ່ນຈະດີດທ່ອນທີໜຶ່ງ. ເຈົ້າ. ຊຶ່ງລູກສາມຕົວນີ້ດີດທີໜຶ່ງ ຕອນນີ້ຈະດີດ ລູກສາມຕົວນີ້ຈະດີດທ່ອນທີສອງເນາະ. ແລ້ວກໍນ້ອງເພິ່ນຈະດີດສາມ. ເຈົ້າ. ເນາະ ແລ້ວກໍຕົວນີ້ຈະດີດທ່ອນແບບທີສີ່. ເຈົ້າ. ສະຫຼັບກັນເນາະ. ເຈົ້າ. ອັນນີ້ກໍຄືຊອນເນາະ ທ່ອນລາ ແລ້ວກໍ ເຈົ້າ ທ່ອນເຣ ແລ້ວກໍທ່ອນມີ. ເອົາມາ ເຮົາຈະນັບສັນຍານກ່ອນເນາະ ໜຶ່ງ ສອງ ສາມ. ຕໍ່ໄປເປັນທ່ອນລາເນາະ. ເຈົ້າ. ມີເນາະ ເຈົ້າ ທ່ອນທີສີ່ເຈົ້າ ມັນກໍຈະເປັນອີເນາະ ເຈົ້າ ເຮົາກໍສາມາດຫຼິ້ນຕໍ່ກັນໄດ້ເລີຍ ແຕ່ວ່າເຮົາຈະຕົກລົງກັນວ່າເຮົາຈະຫຼິ້ນແບບນີ້ ຄືຕໍ່ໆກັນມາ ຫຼືຈະເອົາທ່ອນໃດທ່ອນໜຶ່ງໄປຫຼິ້ນ ເຈົ້າ ກໍແລ້ວແຕ່ ກັບຊຶງລູບນີ້ ເຈົ້າ ເຈົ້າ ຫຼືກໍໄປຫຼິ້ນອັນນັ້ນກໍຄ່ອຍວ່າກັນກຳ ເຈົ້າ ອັນນີ້ຄືຂອງຊຶງລູບສາມ ຊຶ່ງມັນຈະເປັນຕົວພື້ນຖານເນາະ ເຈົ້າ ເຮົາເຫັນວ່າເພງປາສາດໄວເນີ້ຍ ເຮົາຈະໄດ້ຝຶກໂນດທີ່ມັນມີຫຼາຍຕີຫຼາຍມື ໄດ້ຝຶກນິ້ວໄດ້ເປັນຢ່າງດີ ເຈົ້າ ຖືວ່າເປັນເພງເອກເພງຄູທີ່ເຮົາຈະໄປຝຶກ ເຈົ້າ ເຈົ້າ งั้ນວັນນີ້ການດີດຊຶງເພງປາສາດໄວ ເຮົາກໍຈະຈົບກັນໝົດອີກກ່ອນ ເຈົ້າ ເຈົ້າເນາະ ຕອນນີ້ຈົບອີກກ່ອນ ເຈົ້າ ເຈົ້າ งั้ນກໍຕ້ອງລາກັນໄປກ່ອນນະເຈົ້າເນາະ ເຈົ້າ ເຈົ້າ ສະຫວັດດີເຈົ້າ.